ସୋ ହ୍ୟାଲୋ, ହାଏ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆରେ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନକେ ଗୋଟେ ଜବରଦସ୍ତ ଭିଡ଼ିଓ ଦେଖାବି, ଯେନ୍ଟା କି ସାରା ପଶ୍ଚିମ ଓଡ଼ିଶାରେ ଭାଇରାଲ ହେଇଥିବା, ୟୁଟ୍ୟୁବ୍ ମାଧ୍ୟମରେ ଭାଇରାଲ ହେଇଥିବା ଜବରଦସ୍ତ ନାଟକ, ଯେନ୍ଟା କି ଯମୁନା ବାହାଲ ନାଟକ। ତ ଆପଣମାନେ ବହୁତ ବଢ଼ିଆ ପ୍ୟାର ଦେସନ୍, ବହୁତ ଭଲ୍ ଲାଗ୍ସି। ଆପଣମାନେ ଯେତେ ସୁନ୍ଦର ଦେଖସନ୍ ଏଟାକେ, ବହୁତ ବଢ଼ିଆ ଲାଗ୍ସି। ଆଉ ସାରା ପଶ୍ଚିମ ଓଡ଼ିଶାର ଲୋକ୍ ଦେଖସନ୍ ସେଇ ନାଟକର ସିନ୍ ମାନକେ, ଭିଡ଼ିଓ ମାନକେ। ତ ସେହି ନାଟକର ମୁଇଁ ଆଜି ଆପଣମାନକେ ଗୋଟେ ଜବରଦସ୍ତ ପ୍ୟାଥେଟିକ୍ ସିନ୍ଟା ଦେଖାବି, ଯେନ୍ଟା କି ମାମୁଁ ଅତ୍ୟାଚାର କଲା ଭଣଜା ଉପରେ। ତାପରେ ନୀଳମାଧବ ଦୟାରୁ ଶବର ଶବରାନକେ ମିଲିଲା ଗୁଟେ ସନ୍ତାନ। ତ ଆପଣମାନେ ଟାଇଟେଲ୍ ହିଁ ଜାଣିପାରୁଥିବେ ଷ୍ଟୋରିଟା କେନ୍ତା ଥିବା। ତ ସେହି ମୁଇଁ ଜବରଦସ୍ତ ଭିଡ଼ିଓ ଆପଣମାନକେ ଦେଖାବାର୍ ଲାଗି ଯାଉଛେଁ। ଆଉ ମୋଷ୍ଟ ଇମ୍ପୋର୍ଟାଣ୍ଟ କଥା ଫ୍ରେଣ୍ଡସ୍ ମାନେ, ମୁଇଁ ଆପଣମାନକେ ପିଓର ରିଏଲ୍ ଅଡ଼ିଓ ସାଉଣ୍ଡ ଶୁନାବି, ଯେନ୍ଟା କି ଆହୁରି ମଜା ଲାଗ୍ବା, ବହୁତ ବଢ଼ିଆ ଲାଗ୍ବା ଦେଖବାର୍ ଲାଗି। ତ ଆପଣମାନେ ଦିଲ୍ ସେ ଦେଖି ନିଅନ୍। ଆଉ ମୁଇଁ ଆଗକେ ବଢ଼ାବି। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା ଆରୁ ସେହି ଯମୁନା ବାହାଲ ନାଟକର ଜବରଦସ୍ତ ପ୍ୟାଥେଟିକ୍ ସିନ୍ଟା ଦିଲ୍ ସେ ଦେଖିନେମା। ନିଦ୍ରାରୁ ଅଚେତ ହେବାରୁ ଉଦୟ, କୁବୁଦ୍ଧି ମଦ ପାଞ୍ଚିଲା ଉଦୟର ଖଡ଼ଗ ଛଡ଼ାଇ ଆଣିଣ, ତା ଉପରେ ପ୍ରହାର କଲା, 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 ତା ଉପରେ ପ୍ରହାର କଲା। ଏଇଠୁ ଆରମ୍ଭ ହେଲା ମାମୁଁ କୁବୁଦ୍ଧିର ଅସଲି ଖେଳ। ଅଜା, ତୁ ମତେ ଦୋଷ ଦେଲେ ବାବା, ତୁ ମତେ କ୍ଷମା କରିଦେ। ତୁ ବଞ୍ଚିଥିଲେ ମୋ ଭଣଜା ବିଜୟ ଏ ଯନ୍ତପୁରରେ ରାଜା ହୋଇପାରିଥାନ୍ତା। ନାଇଁ ଅଜୟ, ନାଇଁ। ହେଲେ ବର୍ତ୍ତମାନ ମୋ କାମଟା ସଫଳ ହେଇଗଲା। ଏଥର ମୋ ଭଣଜା ବିଜୟ ହେବ ଏ ଜନ୍ତପୁରରେ ରାଜା। ହେ ଦର୍ଶକ ସମାଜ, ଆପଣମାନେ ଭାବୁଥିଲେ ଏଇ ନାଟର ହାସ୍ୟରସିକ ହେଉଛି କୁବୁଦ୍ଧି ମାମୁଁ। ଆରେ ନାଇଁ, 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 ନାଇଁ। ହାସ୍ୟରସିକ ନୁହଁ କି ନାୟକ ନୁହଁ। ମୁଁ ହେଉଛି କଳିଯୁଗର ଶକୁନି ମାମୁଁ। ଆରେ ଆସୁଛି। ଗୁଡ୍ ବାଏ। ହବ ତାର ସାହା ଭରସା। ଅନନ୍ତ ହୋଇଣ ହସ୍ତ ଧନୁର୍ବାଣ ଧରି, ଦୁର୍ଗ ପଛେ ଗୁଡ଼ାନ୍ତି ଯେ ଶବର ସବାରୀ। ଅକ୍ଷୟ ବଳେ ଯେ ମୃଗ ବହୁ ଦୂର ଗଲା, ଶିଆଳି ଲତା ମଧ୍ୟରେ ଅଦୃଶ୍ୟ ହୋଇଲା। ଆ, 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 ପାଣି, ପାଣି, କିଏ କୋଉଠି ଅଛ? ଟିକେ ପାଣି ଦିଅ, ଟିକେ ପାଣି ଦିଅ। ଆ, ପାଣି। ଶୁନ୍, ଶୁନ୍ ରେ ସବରୀ। କେଁ ହେଲା ହୋ? ଇ ଜଙ୍ଗଲରେ କିନ୍ ପିଲା ଗୁଟେ ଚିତ୍କାର କରୁଛେ। ସତେ କେଁ ହୋ? ହଁ ରେ ସବରୀ। ହେଲେ ଶୁନ୍ ତ ରେ ସବରୀ। ହଁ। ଚାଲ୍ ତ ରେ, ଟିକେ ଦେଖି ଆସ୍ମା ରେ ସବରୀ। ଚାଲ, ଚାଲ। ଯିମା ରେ। ଜଲଦି ଚାଲ। ଏ ସବରୀ! ହଁ। ଦେଖ ତ ରେ, ଇଟା ଗୁଟେ ତ କୁଟରା ପିଲା ପୁରା ଦିଶୁଛେ ବୁଆ। ଆରେ ଶୁନ୍ ତ ରେ ସବରୀ। ହଁ। ଚାଲ୍ ତ ରେ, ଟିକେ ଦେଖି ଆସ୍ମା ରେ ସବରୀ। ଚାଲ। ଯିମା ରେ। ଚାଲ, ଚାଲ। ଏ ସବରୀ! ହଁ। ଇ ଦେଖ ତ ରେ, ଇଟା କୁଟରା ପିଲା ନାଇଁ ସେ ବୁଆ। କାଏଁଟା ସେ ହୋ? ଇ ଦେଖ ତ, ଇଟା ଗୁଟେ ତ ମାନେ ପିଲା ପରା ଦିଶୁଛେ। ସତେ କେଁ ହୋ? ଏ ସବରୀ, ଇ ଶୁନ୍ ତ ରେ, ଇ ଦେଖ ତ, ଇ ପିଲା ମରିଛେ କି ବଞ୍ଚିଛେ ଯେ, ଚାଲ୍ ରେ, ଟିକେ ଦେଖି ଆସ୍ମା ରେ ସବରୀ। ଚାଲ, ଚାଲ। ଯିମା ରେ। ଜଲଦି ଚାଲ। ଏ ସବରୀ। ହଁ। ଶୁନ୍ ତ ରେ। ଇ ପିଲାଟା ବଞ୍ଚିଛେ ରେ। ସତେ କେଁ ହୋ? ହଁ ରେ ସବରୀ। ଇ ପିଲାଟା ବଞ୍ଚିଛେ ରେ। ହେଲେ କାଇଁ କରବୁ ରେ? ଇ ଦେଖ ତ, ତାର୍ ଦିହି ସାରା ରକତ ଝର୍ ଝର୍ କରି ବହି ଯାଉଛେ ଯେ। ଏ ସବରୀ। ହଁ। ଏବେ କେନ୍ତା କରମୁ ରେ ସବରୀ? ଏ ସବ। ସବରୀ। ତମେ ଜଙ୍ଗଲ ଯାଇକରି ଔଷଧ ପତର ଆନ। ପିଲାର ପାଖେ ଥିସି ଆର୍ ମୁଇଁ ଦେଖୁଥିସି। ତୁଇ ଠିକ୍ କଥା କହିଛୁ ରେ ସବରୀ। ତୁଇ ପିଲାର ପାସକେ ଯା। ମୁଇଁ ଜଙ୍ଗଲରୁ ଚେରି ମୂଲି ଓଷ ଆନି କରି ଆସୁଛେଁ। ଏ ସବ। ସବରୀ। ଜଲଦି ଆସବ ହୋ। ହଁ ରେ, ଯା ତେନେ ରେ ସବରୀ। ତୁମେମାନେ କିଏ? ତୁମ ପରିଚୟ କ'ଣ? ହେନ୍ତାଲେ ତୁଇ ଆମର୍ ପରିଚୟ ଜାନବାକେ ଚାହୁଁଛୁ ରେ ବାପ? ହଁ। ତାହେଲେ ଶୁଣ୍ ରେ ବାପା। ଶୁଣ ହେ ପୁତ୍ର କୁମାର, ଆମ ପରିଚୟ। ଜଙ୍ଗଲରେ ବାସ ଆମ, ଜାତିରେ ଶବର। ଶୁଣ ହେ ପୁତ୍ର କୁମାର, ଆମ ପରିଚୟ। ଜଙ୍ଗଲରେ ବାସ ଆମ, ଜାତିରେ ଶବର। ଜଙ୍ଗଲରେ ବାସ ଆମ, ଜାତିରେ ଶବର। ସବରୀ ରେ, କହିଦେ, ହଁ। ଏ ବାବୁ, ଶିକାର ଅନୁସନ୍ଧାନେ ଆସିଲୁ ଏଠାରେ। ତୋର ଚିତ୍କାର ଶୁଣିନା ଆସିଲୁ ତୋଠାରେ। ତୋର ଚିତ୍କାର ଶୁଣିନା ଆସିଲୁ ତୋଠାରେ। ଏବେ କୁହ ବାବୁଆରେ ତୋର ପରିଚୟ, କେଉଁ ରାଜ୍ୟେ ଘର ତୋର, ଗାଁର କୁମାର। ଅଥୟ ବୋଲେ ସେ ବୀର, ଶୁଣ ଏ ବୀର। ଶୁଣଲୁ ତ ବାପ, ଆମର ପରିଚୟ। ହଁ ରେ ଧନ। ଇ ଜଙ୍ଗଲେ ହଉଛେ ଆମର ଘର, ଆର୍ ଆମେ ହଉଛୁ ଶବର ଆରୁ ଶବରୀ। ହେଲେ ତୁଇ କିଏ ରେ ବାବୁ? ତାହେଲେ ମୋ ପରିଚୟ ଶୁଣ। କହ ରେ ଧନ। ଏ ଧର୍ମ ପିତା ମାତା, ଜୟନ୍ତପୁରର ରାଜା ଦିବ୍ୟଜ୍ୟୋତିଙ୍କ ଜ୍ୟେଷ୍ଠ ପୁତ୍ର। ମୋ ନାମ ହଉଛି ଅଜୟ। ମୋ ସାବତ ମାର ଭାଇ କୁବୁଦ୍ଧି ମତେ କୂଟ ଚକ୍ରାନ୍ତ କରି ଏ ବଣକୁ ଟାଣି ଆଣିଲା। ମୁଁ ଶୋଇଥିବା ସମୟରେ ସେ ମତେ ହତ୍ୟା କରିବାକୁ ଉଦ୍ୟମ କଲା। କିନ୍ତୁ ତୁମ ଦୁହିଁଙ୍କ କରୁଣାରୁ ଆଜି ମୁଁ ପୁନର୍ବାର ଜୀବନ ପାଇଲି। ହେଲେ କଣ କରିବି, କୁଆଡ଼େ ଯିବି, ମୋ ବୁଦ୍ଧି କିଛି ଦିଶୁ ନାହିଁ। ନାଇଁ ରେ ବାପା, ନାଇଁ। ହେଲେ ଶୁଣ ରେ ବାବୁ, ଆମ ଘରେ ତ ପୁଅ ନାଇଁ କି ଝି ନାଇଁ। ହଁ ରେ ଧନ। ତୁଇ ଆମ ଘରେ ପୁଅ ହୋଇକି ରହିବୁ କି ରେ ଧନ? ହଁ, ମୁଁ ତୁମ ପୁଅ ହୋଇ ରହିବି। ଏ ସବରୀ। ହଁ। ତୁଇ ବି ପିଲାକେ ଟିକେ ବୁଝା ରେ ସବରୀ। ହଁ। ଏ ବାବୁ, ବାବୁ, ଏ ହତଭାଗିନୀ ସବରେଙ୍କୁ ଥରେ ମା ବୋଲି ଡାକ ରେ ଧନ, ମା ବୋଲି ଡାକ। ଡାକ ରେ ସୁନା, ମା ବୋଲି ଡାକ। ମା। ଏ ସବର, ମତେ ମା ବୋଲି ଡାକଲା। ହଁ ରେ, ଡାକ। ମା। ଆମର ସୁନା। ମା। ହେ ପ୍ରଭୁ ନୀଳମାଧବ, ତମେ ଆମର ଗୁହାରି ଶୁଣଲ ପ୍ରଭୁ, ତମେ ଆମର ଗୁହାରି ଶୁଣଲ। ହଁ, ତମକୁ କୋଟି କୋଟି ଜୁହାର କରୁଛେଁ, କୋଟି କୋଟି ମୁଡ଼ିଆ ମାରୁଛେଁ। ହେଲେ ଶୁଣ ରେ ବାବୁ, ତାକେ ତ ମା ବୋଲି ଡାକ ଦେଲୁ। ହଁ ରେ ଧନ। ଇ ବୁଢ଼ା ଶବରକେ ଟିକେ ବାପା ବୋଲି ଡାକ ରେ ସୁନା, ବାପା ବୋଲି। ବାପା। ଧନ। ବାପା। ଯାଉଛେଁ ବାପା। ଏ ସବୁ। ହଁ। ତୁଇ ଯେନ୍ ପିଲାଟାକେ ନେଇନା ବୋଲି ଚିନ୍ତା ନାଇଁ କରୁଥିଲୁ କେଁ? ଏବେ ଆର୍ ଚିନ୍ତା ନାଇଁ କରବୁ ନା ରେ? କାଏଁ ଯେ କରବି ହୋ? ହଁ ରେ, ଦେଖଲୁ ତ, ଏଡ଼କି ସୁନ୍ଦର ରାଜକୁମାର ପରା ପିଲା ଗୁଟେ ମିଲିଛେ ଆମକେ। ହେଲେ ଶୁନ ତ ରେ ସବରୀ। ହଁ। ଏବେ ଏ ପିଲାକେ ଧରି କରି ଆମର୍ ଘରକେ ଯିମା ନା ରେ। ହଁ, ଏବେ ଯିମା ରେ ସବରୀ। ଚାଲ, ଚାଲ। ହଁ। ଫ୍ରେଣ୍ଡସ୍ ମାନେ, ଆପଣମାନକେ ଭିଡ଼ିଓଟା ଭଲ୍ ହି ଲାଗିଥିବା। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନକେ ସେହି ଜମାନାବାଲା ନାଟକର ଯଦି ଜବରଦସ୍ତ ସିନ୍ ଦରକାର, ଜବରଦସ୍ତ ସିନ୍ର ଭିଡ଼ିଓ ଦରକାର, ଯେନ୍ଟାକି ଲଭ୍ ସିନ୍, ରୋମାଣ୍ଟିକ୍ ସିନ୍, କି ଆମର ପ୍ୟାଥେଟିକ୍ ସିନ୍, କି ଲଭ୍ ସିନ୍, ଆପଣମାନକେ ଜବରଦସ୍ତ ସମ୍ବଲପୁରୀ ଡ୍ୟାନ୍ସ ଭିଡ଼ିଓ ଦରକାର ବୋଲେ ବି କହନ୍, କି ଭିଲିଆନର କିଛି ବଢ଼ିଆ ବଢ଼ିଆ ସିନ୍, ଯେନ୍ଟା ବି ଦରକାର, ଆପଣମାନେ ମତେ ଗୁଟେ କମେଣ୍ଟ କରିଦିଅନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ଆପଣମାନକେ ଦେଖାବି। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରନ୍, ଗୁଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ହଁ, କାଁ ଯେ ଫ୍ରେଣ୍ଡସ୍ ମାନେ, ମୁଇଁ ଯେତେ ବି ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ଆପଣଙ୍କର ପାଖକେ ପୁରା ଗଦଗଦି ଯିବା ନା। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ବି ଗଲତି ଥିବା ବୋଲେ ଛୋଟିଆ ଗୁଟେ କମେଣ୍ଟ କରିଦିଅନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରି ପାରବି। ତ ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।